ନମସ୍କାର, ଜୟ ମା ସମଲେଇ। ଆଜିକା ଯେନ୍ତା 15 ଅଗଷ୍ଟ, 15 ଅଗଷ୍ଟରେ ଆମର୍ ଦୁକାନେ ନୂଆଖାଇ ଦଶହରା ଲାଗି ବହୁତ ବଢିଆ ଡିସକାଉଣ୍ଟ ଅଛେ। ଯେନ୍ତା କି ପାଟ ଶାଢୀ ନେଲେ ପାଞ୍ଚଟା ଗିଫ୍ଟ ବି ମିଲୁଛେ, ସମ୍ବଲପୁରୀ କଟନ ଶାଢୀ ନେଲେ ବି ପାଞ୍ଚଟା ଗିଫ୍ଟ ମିଲୁଛେ, 40% ଡିସକାଉଣ୍ଟ ବି ଦିଆ ହଉଛେ। ତ ଆଜି ଠାନୁ ଆମର୍ ଡିସକାଉଣ୍ଟଟା ଷ୍ଟାର୍ଟ ହେଲା, ଯେନ୍ତା କି ଏବେ ନୂଆଖାଇ ଲାଗି ସବୁ ନୂଆ ନୂଆ କଲେକ୍ସନ ମୁଇଁ ଆନିଛେଁ, ଆଜିକା ଦେଖାମି ଆପଣଙ୍କୁ। ଦେଖୁନ୍, ଯେନ୍ତା କି କଟନ ଶାଢୀ ଇଟା ବାପ୍ତା, ଡବଲ ଧଡ଼ିରେ ବାପ୍ତା। ଦେଖୁନ୍ କେତେ ସୁନ୍ଦର ଦିଖୁଛେ ଇଟା। ଇଟା ଗୁଟେ ରାମା ଗ୍ରୀନରେ ଦେଖୁନ୍, ବ୍ଲୁ ଡବଲ ଧଡ଼ି, କେତେ ସୁନ୍ଦର ଦିଖୁଛେ ଦେଖୁନ୍ ଇଟା। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ଦେଖୁନ୍, ତାର କାମଟା ଦେଖୁନ୍, କେତେ ଫିନିସିଂ ହେଇଛେ, କେତେ ସୁନ୍ଦର ଦିଖୁଛେ ତାର କାମଟା ଦେଖୁନ୍। ତାର ଆଁଚଲରେ ବି ମସ୍ତ କାମ ହେଇଛେ, ଦେଖୁନ୍ କେତେ ସୁନ୍ଦର ଦିଖୁଛେ। ଇଟା ତାର ବଡି ପୁରା ଦନସେ ଦେଖୁନ୍, କେତେ ସୁନ୍ଦର ଦିଖୁଛେ। ଇଟା ଗୁଟେ ଅରେଞ୍ଜରେ ଦେଖୁନ୍, ଅରେଞ୍ଜରେ ବ୍ଲୁ, ଅରେଞ୍ଜରେ ବ୍ଲୁ ଗୁଟେ ଦେଖୁନ୍, ଡବଲ ଧଡ଼ି। ଇଟା ଗୁଟେ ଦେଖୁନ୍, ବାନ୍ଧ ହେଇକନା ତଲେ ପଶାପାଲି, ତାରପରେ ମାଛ ବର୍ଡର ହେଇଛେ, ତାରପରେ ଭିତରେ ଫିର ସେ ବାନ୍ଧ କରାହେଇଛେ। କେତେ ସୁନ୍ଦର ଦିଖୁଛେ ତାର କଲର କମ୍ବିନେସନ, ସୁନ୍ଦର ଲାଗୁଛେ ଦେଖୁନ୍। ଦେଖୁନ୍ କେତେ ସୁନ୍ଦର କାମ କରାହେଇଛେ ଇଟା। ଇଟା ଗୁଟେ ଦେଖୁନ୍, ଡବଲ ଧଡ଼ି, କେତେ ସୁନ୍ଦର ଲାଗୁଛେ, ମାଛ ବର୍ଡର କରାହେଇଛେ। ଇଟା ଗୁଟେ ଦେଖୁନ୍, ତାର କାମ ଦେଖୁନ୍ କେତେ ସୁନ୍ଦର ଦିଖୁଛେ, କଲର ବି ତିନଟା ଅଛେ। ତାର ଆଁଚଲ ଦେଖୁନ୍, ତାର ଆଁଚଲରେ ବି କେତେ ବଢିଆ କାମ ହେଇଛେ ଦେଖୁନ୍। ଇଟା ହଉଛେ ତାର ବଡି, ଇଟା ତାର ବଡି, କେତେ ସୁନ୍ଦର ଲାଗୁଛେ ଦେଖୁନ୍। ସବୁ ନୂଆଖାଇ ଦଶହରା ଲାଗି ସବୁ ନ୍ୟୁ ନ୍ୟୁ କଲେକ୍ସନ ଆସିଛେ। ଆଜି ଠାନୁ ଆମର ସବୁ ଡିସକାଉଣ୍ଟ ବି, ଅଫର ବି ସବୁ ହେଲା ଷ୍ଟାର୍ଟ। ଆପଣ ଆସୁନ୍ ଜଲଦି ଭିଜିଟ କରବାର ଲାଗି ନୂଆଖାଇ ଦଶହରା ଲାଗି। ତାର ଉପରେ ପ୍ଲସ ଫିର ପାଞ୍ଚଟା ଗିଫ୍ଟ ବି ଅଛେ, ଦେଖି ପାରୁଥିବେ ଆପଣ। ଗୁଟେ ଶାଢୀ ନେବେ ବୋଇଲେ ପାଞ୍ଚଟା ଗିଫ୍ଟ ପାଇବେ। ଜଲଦି ଆସୁନ୍ ମେହେର ଶାଢୀ ସୋରୁମକେ ଭିଜିଟ କରୁନ୍। ଜୟ ମା ସମଲେଇ।